ܫܠܡܐ ܠܟܠܟܘܢ. ܐܘܢܓܠܝܘܢ ܩܕܝܫܐ ܡܢ ܝܘܚܢܢ ܫܠܝܚܐ، ܨܠܘܬܗ ܥܡܢ. وفي اليوم الثالث كان عرس في قانا الجليل، وكانت أم يسوع هناك، ودعي يسوع وتلاميذه إلى العرس أيضا. ونفدت الخمر، فقال ليسوع أمه: ليس لديهم خمر. قال لها يسوع: ما لي ولك يا امرأة؟ لم تأتي ساعتي بعد. فقالت أمه للخدم: افعلوا ما يقوله لكم. وكان هناك ستة أجاجين من حجر موضوعة لتطهر اليهود، تسع كل واحدة مطرتين أو ثلاثا. قال لهم يسوع: املأوا الأجاجين ماء، فملأوها إلى أعلاها. وقال لهم: استقوا الآن وقدموا الرئيس المتكأ. فقدموا له، ولما ذاق رئيس المتكأ ذلك الماء المتحول خمرا، ولم يكن يعلم من أين هي، أما الخدام فكانوا يعلمون، لأنهم هم الذين ملأوا الأجاجين ماء. دعا رئيس المتكأ العريس وقال له: كل إنسان يأتي بالخمرة الجيدة أولا، فإذا سكروا فيأتي بالدون، أما أنت فأبقيت الخمر الجيدة إلى الآن. هذه هي الآية الأولى التي صنعها يسوع في قانا الجليل، فأظهر مجده وآمن به تلاميذه. ܘܫܝܢܐ ܠܟܠܟܘܢ. ܒܫܡܐ ܕܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. فإذن ܐܚܘܢܘ̈ܬܐ ܘܚܬܘ̈ܬܐ ܥܙܝܙ̈ܐ، ܓܘ ܕܐܝܐ ܥܕܬܐ ܡܩܘܕܫܬܐ ܙܡܢ ܚܕܬܐ، ܐܗܘ ܝܠܗ ܡܒܬܪ ܙܡܢ ܕܒܕܢܚܐ، ܙܡܢ ܨܘܡܐ ܪܒܐ، ܟܐ ܐܡܪܝ ܠܗ ܙܡܢ ܨܘܡܐ ܕ40 ܝܘܡܬ̈ܐ. ܐܗܘ ܕܓܒܕܐ مدخل ܕܟܐ ܐܡܪܝ ܠܗ ܚܕܒܫܒܐ ܕܐܝܐ ܕܩܢܐ ܕܓܠܝܠܐ. ܘܒܝܘܡܐ ܕܬܪܘܫܒܐ ܓܒܕܝܐ بافتتاحية، ܐܗܐ ܝܠܗ رتبة ܕمسامحة، ܫܘܒܩܢܐ ܟܐ ܐܡܪܝ ܠܗ، بحسب الليتورجيا السريانية ܕܟܐ ܡܣܬܢܕܐ ܠإنجيل، إنجيل متى، ܕܡܣܚܐ ܒܙܝܬ، ܐܗܐ ܕܟܐ ܐܡܪ: ܐܠܐ ܐܗܝܬ ܐܡ ܨܝܡܬ، ܚܠܠ ܨܠܡܘܟ ܘܡܫܘܚ ܪܫܘܟ، ܕܐܬ ܕܠܐ ܙܠܘܟ، ܕܠܐ ܚܙܐ ܠܘܟ ܐܢܫ̈ܐ ܕܝܬ ܨܝܡܐ، ܐܠܐ ܕܚܙܐ ܠܘܟ ܠܐܒܘܟ ܕܝܠܗ ܒܛܫܘܐ، ܘܐܒܘܟ ܕܝܠܗ ܒܛܫܘܐ ܐܘܐ ܒܬ ܦܪܥ ܠܘܟ. ܘܚܠܨ ܝܘܡܐ ܕܫܒܬܐ ܕܠܥܙܪ ܘܒܓܘܗ ܦܬܚ ܚܕܒܫܒܐ ܕܫܥܢܝܢܐ ܘمدخل ܕأسبوع ܐܘ ܫܒܬܐ ܕܚܫܐ، آلام ܕܡܪܢ ܘܐܠܗܢ، ܕܟܐܡܪܝ ܠܗ ܡܛܝܐ ܠميناء. ܐܝ ܪܘܬܒܐ ܕܒܬܘܠܬ̈ܐ حكيمات وجاهلات، ܒܪܡܫܐ ܕܥܨܪܝܐ. طبعا ܒܐܕܝ فترة ܟܡ موازي ܠܗ، ܒܐܕܝ فترة ܨܘܡܐ ܒليتورجيا لاتينية، افتتاحية ܕܡܐ ܕܟܐܡܪܝ ܠܗ ܐܪܒܥܫܒܐ ܕܩܛܡܐ، بحيث إنه ܡܘܩܕܝ ܒܥܕܬܐ ܕܠܬܝܢ ܣܘܟ̈ܐ ܕܙܝܬܐ ܕܝܢܐ ܦܝܫܐ ܡܚܘܫܒܐ ܕܣܥܢܝܢ، ܘܫܒܩܝ ܐܕܐ ܩܛܡܐ ܓܪܫܡܝ ܠܗ ܪܫܐ ܘܒܓܒܝܢܐ ܕܨܝܡܐ. طبعا ܩܫܐ، ܒܒܢ ܩܫܐ، ܟܐܡܪ ܐܕܝ آية ܕܝܠܗ ܐܗܐ ܡعهد القديم، ܕܚܘܪ ܝܐ ܒܪܢܫܐ، ܐܗܐ ܝܠܗ ܕܥܦܪܐ ܘܠܐܕܐ ܥܦܪܐ ܒܬ ܕܥܪܬ. فإذا ܪܘܬܒܐ ܕمسامحة، ܕܐܟ ܕܟܐܡܪܚ ܠܗ ܒܣܘܪܝܢܝ ܒܫܦܩܘܢܘ بحسب ܟܬܒܐ ܕܡܥܕܢܐ، المحتفل ܐܗܘ ܕܟܐ ܡܨܠܐ ܠܡܫܚܐ ܕܙܝܬܐ، ܘܡܒܬܪ ܓܡܣ قطعة ܕܩܛܢ ܒܓܘܗ ܒܐܕܐ زيت ܘܓܡܫܚ ܒܓܒܝܢܐ ܕܨܝܡܐ، ܘܐܗܘ ܕܟܐܡܪ ܡܐܗܠ ܠܘܟ ܪܒܝ ܕܫܩܠܬ ܫܘܦܩܢܐ، يعني غفران ونعمة. ܘܐܕܝ ܢܝܫܢ، ܐܕܝ علامة ܐܗܐ ܝܠܗ ܝܘܠܦܢܐ ܕܐܣܬܕܢ ܕܡܫܚܚ ܪܫܢ ܡܫܚܐ ܕܦܨܚܘܬܐ، حتى ܕܠܐ ظاهر، ܕܠܐ ܦܐܫ ܚܙܝܐ ܡܢ ܐܢܫ̈ܐ ܨܘܡܢ ܐܕܐ. فإذا زمن الصوم، ܐܚܘܢܘ̈ܬܐ ܘܚܬܘ̈ܬܐ ܥܙܝܙ̈ܐ، ܐܗܘ ܝܠܗ زمن ܕانقطاع عن ܐܟܠܐ، ܕܐܟ ܕܟܐܡܪܚ زفرين، ܐܗܘ ܐܢܝ ܬܪܝ ܡܢܕܝܢ̈ܐ، ܟܠ ܡܢܕܝ ܝܠܗ ܣܡܘܩܐ ܘܚܘܪܐ، حسب وصية ܕܐܡܢ ܥܕܬܐ، ܡܥܬܡܕܚ ܠܐܟܠܐ ܕنبات. ܒܕܐ ܐܕܐ ܨܘܡܐ ܡܦܠܓܐ ܕܠܝܠܐ ܗܠ ܝܘܡܐ ܕܝܠܗ ܡܒܬܪ ܡܢܗ ܠܦܠܓܐ ܕܝܘܡܐ. ܨܡ ܠܗ ܡܪܢ ܝܫܘܥ ܡܫܝܚܐ ܐܕܐ ܨܘܡܐ 40 ܝܘܡܬ̈ܐ حتى ܕܡܘܠܦ ܠܢ ضباط ܕܪܘܚܐ ܘܓܕܘܕܐ ܕنفس ܕܝܕܢ، خاصة إنه ܕܡܥܬܡܕܚ ܐܘ ܕܥܡܕܚ ܠܨܠܘ̈ܬܢ، وأيضا ܕܦܫܛܚ ܐܝܕܬ̈ܐ ܕܥܘܢ ܕܪܫܒܪ، ܐܗܘ ܐܕܐ فقير ܕܝܠܗ محتاج ܦܨܚܘܬܐ ܪܒܬܐ. ܨܘܡܐ ܐܝܒܢ لازم ܕܡܩܘܡܚ ܓܘܪܒܐ ܕܣܛܢܐ، ܘܡܓܝܪܚ ܡܣܝܪܬܢ بواسطة توبة ܐܘ ܬܘܝܐ نصوح. فإذا ܓܒܕܐ ܨܘܡܐ على غير عادته بقراءات، ܒܩܪܝܢܐ، ܐܗܘ ܝܠܗ ممكن ܕܚܙܚ ܗܘܐ ܩܪܝܢܐ ܐܘ قراءات ܕܝܢܐ حول ܓܘܪܒܐ، تجارب ܡܪܢ ܘܐܠܗܢ ܡܪܢ ܝܫܘܥ ܡܫܝܚܐ من قبل ܣܛܢܐ. لكن ليتورجيا ܟܕܪܝܐ ܠܢ ܐܕܝ أول عجوبة ܟܐܡܪܚ ܠܗ ܢܝܫܢ، ܒܣܘܪܝܢܝ ܐܘܬܘ علامة. ܩܕܡܝܬܐ ܐܗܐ ܝܠܗ آية ܕܩܡ ܠܗ ܒܓܘܗ ܡܪܢ ܝܫܘܥ بحسب ܐܘܢܓܠܝܘܢ ܐܘ إنجيل يوحنا. ܐܗܐ ܝܠܗ ܫܘܚܠܦܐ، تحويل ܡܝܐ ܠܚܡܪܐ. ܒܕ نص ܒܐܕܐ، ܐܕܝ آية، ܕܐܟ ܕܟܐܡܪ ܒܝܘܡܐ ܕܬܠܬܐ. ܘܐܗܘ ܝܠܗ معنى ܕܟܠ ܫܘܠܐ ܚܕܬܐ ܟܥܒܕ ܠܗ ܡܪܢ ܝܫܘܥ. ܐܗܘ ܝܠܗ رمز ܕܐܬܝܬܗ ܬܪܝ، ܕܐܬܐ ܒܥܕܬܗ، مرحلة ܐܚܪܝܬܐ، ܝܘܡ ܕܬܠܬܐ، الثالث. فإذا ممكن ܕܡܩܣܡܚ ܐܢܝ ܬܠܬܐ ܝܘܡܬ̈ܐ، ܝܘܡܐ ܩܕܡܝܐ ܐܗܘ ܝܠܗ مرحلة ܩܕܡܝܬܐ، ܕܝܠܗ ܐܗܐ عصر ܕܐܒܗ̈ܬܐ ܡܩܡܝ ناموس، مرحلة ܬܪܝ ܐܗܐ ܝܠܗ عصر ܕܢܒܝ̈ܐ ܗܘܝܐ ناموس، المرحلة ܬܠܬܐ ܐܗܐ ܝܠܗ عصر النعمة، ܕܡܘܩܡ ܠܗ ܡܪܢ ܝܫܘܥ ܪܒܝ ܚܠܘܠܗ ܒܓܘܗ، ܘܐܗܘ ܝܠܗ ختام ܕأزمنة ܟܠܝܗܝ. ܘܚܨܠ ܠܗ ܐܕܐ ܚܠܘܠܐ ܒܩܢܐ ܕܓܠܝܠܐ، ܐܗܘ ܝܠܗ ܕܠܒܪܝ ܡܬܚܘܡ ܕܝܗܘܕ، ܐܘ ܕܝܗܘܕܝ̈ܐ. ܘܐܗܘ ܐܕ ܕܓܥܢܐ إنه أمميين ܟܠܝܗܝ ܐܢܝ ܕܝܢܐ ܩܒܠܝ ܟܠ ܐܕܐ، ܘܓܝܠܝ أيضا ܠܚܠܘܠܐ ܕܒܒܢ سماوي. ܐܕܐ ܕܟܡ حاول ܐܘܩܢܗܢ ܘܥܒܕܘܬܗܢ ܒܛܠܬܐ ܝܠܗ ܠܦܨܚܘܬܐ ܘܥܒܕܘܬܐ ܠܐܘܗ ܡܪܢ ܝܫܘܥ ܡܫܝܚܐ حقاني. فإذا ܡܪܢ ܝܫܘܥ ܡܫܝܚܐ ܘܬܠܡܝ̈ܕܗ ܟܠܝܗܝ ܟܐ ܝܗܘܘ ܩܪܝܐ ܕܥܝܐ ܠܚܠܘܠܐ. لكن ܡܐ ܕܚܙܐ ܠܢ ܐܡܢ ܡܪܝܡ ܥܕܪܐ، ܐܗܐ ܝܠܗ ܐܡܐ ܕܝܫܘܥ ܢܨܪܝܐ، ܡܠܚܕܚ ܐܗܐ ܚܙܐ ܠܗ إنه ܚܡܪܐ ܚܠܨ ܠܗ. ܡܫܬܝܬܐ ܕܚܠܘܠܐ، وكأنه ܐܗܐ ܝܠܗ ܚܕ ܡܢ ܕܐܢܝ ܡܢܫܘܬ̈ܐ ܕܚܬܢܐ ܘܟܠܬܐ، لأن ܐܢܝ ܕܝܗܘܘ مدعوين ܩܪܝܐ، ܠܐ ܚܙܐ ܠܗܘܢ ܐܕܐ ܡܢܕܝ ܐܠܐ ܐܡܢ ܡܪܝܡ، لأنه أهل العرس، أهل ܕܐܕܐ ܦܨܚܘܬܐ، فقط ܐܢܝ ܗܢܐ ܕܟܐ ܗܘܝ ܟܠܝܗܝ ܐܢܝ ܘܟܡܕܝ ܟܠܝܗܝ ܐܢܝ احتياجات ܕܐܢܝ ܡܢܕܝܢ̈ܐ. ܟܐ ܐܡܪܚ، ܐܘ ܟܐ ܐܡܪ ܟܬܒܐ ܩܘܕܫܐ، ܒܕܘܐ ܐܠܗܐ ܒܘܪܟ ܠܗ ܙܝܓܐ. ܡܢ ܗܕܟ ܒܪܟܬܗ ܩܕܡܝܬܐ ܐܗܐ ܝܗܘܐ ܢܒܘܥ ܘܟܬܘܪܘ ܘܡܠܘ ܐܪܥܐ. ܡܢ ܗܕܟ أيضا ܒܘܨܝܬܗ ܕܟܐ ܐܡܝܪܐ ܡܪܢ ܝܫܘܥ ܡܫܝܚܐ، ܐܢ ܟܐ ܗܘܐ ܒܣܦܪܐ التكوين وأيضا بعهد الجديد، ܕܟܐ ܐܡܪ ܠܗܕܟ ܟܐ ܬܪܟ ܓܘܪܐ ܠܐܒܗ ܘܠܐܡܗ، ܘܟܐ ܦܐܫ ܡܒܟܬܗ ܚܕ ܓܫܡܐ. فإذا ܐܬܐ ܠܗ ܡܪܢ ܝܫܘܥ ܡܫܝܚܐ ܠܐܕܐ ܚܠܘܠܐ بدعوة ܕܟܠܝܗܝ ܐܢܝ ܩܕܝܫ̈ܐ الحاضرين ܕܝܢܐ بعرس، ܒܐܕܝ ܡܫܬܘܬܐ. ܚܕܐ ܢܩܠܐ. فإذا ܐܬܐ ܠܗ ܡܪܢ ܝܫܘܥ ܕܐܟ ܕܐܡܝܪܢ ܒܩܪܝܬܐ ܕܐܢܝ ܨܠܘܬܐ ܘܢܢܘܝ ܕܐܢܝ ܩܕܝܫ̈ܐ، ܚܕܐ ܢܩܠܐ، حتى ܕܡܒܪܟ ܐܕܐ ܙܝܓܐ مسيحية حقيقية ܕܝܠܗ مؤسسة ܠܦܨܚܘܬܐ ܕܡܪܢ ܝܫܘܥ ܡܫܝܚܐ ܡܚܠܨܢܐ، ܐܗܘ ܕܝܠܗ ܠܐ ܟܐ ܡܩܕܡ ܠܗ وصايا ܕܢܡܘܣܐ ܕܡܘܣܐ. ܚܙܚ أيضا ملاحظة ܕܐܡܢ ܡܪܝܡ وشفاعته ܘܩܫܬܗ وشفاعته أيضا من أجل الجماعة، ܐܝܓܗ ܕܟܡ ܐܡܪ ܠܗܘܢ ܠܝܬ ܠܗܘܢ خمر، ܠܐ ܦܝܫ ܠܗܘܢ ܚܡܪܐ. ܟܡ ܐܡܝܪܐ ܡܫܝܚܐ، فإذا ܐܡܝܪܐ ܕܡܫܝܚܐ ܐܕܐ ܡܢܕܝ. فإذا ܙܝܠ ܠܗ ܐܕܝ ܦܨܚܘܬܐ ܡܢ بشرية، ܡܢ ܐܢܫܘܬܢ، ܘܐܪܥܐ ܦܝܫ ܠܗ ܒܗ ܝܘܫܢܐ. وأيضا ܚܨܝܪܐ ܫܡܐ ܠܡܛܪܐ، ܘܩܛܥܢ أيضا ܚܛ̈ܐ، وأيضا ܕܐܟ ܕܟܐ ܐܡܪܚ ܝܒܫܗܢ معاصر ܕܐܢܝ ܥܢܒ̈ܐ ܘܕܠܝܬ̈ܐ ܕܐܢܝ ܥܢܒ̈ܐ. فإذا ܡܪܝܡ ܐܗܐ ܝܠܗ أول ܐܪܥܐ ܕܒܓܘܗ ܟܡ ܝܗܒܐ ܠܢ ܐܕܝ ثمرة ܕخلاص، ܘܣܬܩܝܠܐ ܚܕܐ ܠܢ ܐܕܝ نعمة ܘܦܨܚܘܬܐ، مستقبل ܠܗ ܬܘܢܝܬܐ ܒܚܫܐ ܕܝܕܗ، ܕܦܝܫ ܠܗ بأعماق ܕܝܕܗ ܐܕܐ ܚܠܘܠܐ ܪܒܐ، ܐܝܓܗ ܕܡܪܘܢܡ ܠܗ ܘܐܡܝܪܐ ܟܪܘܝܐ ܪܘܚܝ ܕܪܒܝ ܘܟܐ ܦܨܚܐ ܒܐܠܗܐ ܡܚܠܨܢܝ. فإذا ܟܡ ܐܡܝܪܐ ܡܪܢ ܝܫܘܥ ܡܫܝܚܐ، ܡܐ ܐܝܬ ܠܝ ܘܡܐ ܐܝܬ ܠܟܝ ܝܐ ܒܟܬܐ، ܫܥܬܝ ܠܐ ܝܠܗ ܐܬܝܬܐ. فإذا ܠܐ ܡܘܠܩܝ ܠܗ ܡܪܢ ܝܫܘܥ ܡܫܝܚܐ ܐܕܐ لوم ܠܐܢܝ ܚܬܢܐ ܘܟܠܬܐ ܐܘ ܠܢܫܘܬܝܗܝ ܘܠܐ ܠܐܡܢ ܡܪܝܡ ܐܗܝ ܕܡܕܘܟܠ ܠܗ ܒܐܕܐ أمر. لكن موضح ܠܗ إنه ܠܟܠ ܫܘܠܐ ܐܝܬ ܠܗ وقت ܕܝܕܗ ܘܫܥܬܗ ܐܗܘ ܕܝܠܗ ܟܐ ܥܒܕ ܠܗ. بعض من المفسرين ܕܟܡ ܦܫܩܝ ܐܕܐ نص ܟܐ ܐܡܪܝ إنه ܟܡ ܥܓܒܝ ܕܐܟܝ ܡܪܢ ܝܫܘܥ ܡܫܝܚܐ ܟܡ ܥܝܕ ܕܡܪܝܡ ܝܐ ܒܟܬܐ ܘܠܐ ܟܡ ܥܝܕ ܠܗ ܐܡܝ، لأنه عمل ܫܘܚܠܦܐ ܕܐܟ ܕܟܐ ܐܡܪܚ ܥܒܕܐ ܕܡܝܐ ܡܚܘܠܗ ܠܚܡܪܐ، ܠܐ ܝܠܗ ܡ اختصاص ܕܐܡܢ ܡܪܝܡ. ܐܗܘ ܕܫܩܠ ܠܗ ܡܪܢ ܝܫܘܥ ܡܫܝܚܐ ܓܫܡܐ ܡܢܗ، لكن ܐܗܘ ܝܠܗ هبة ܡܢ ܐܠܗܐ ܐܒܐ، ܐܝ ܡܢ لاهوت ܡܪܢ ܝܫܘܥ ܡܫܝܚܐ وتدبير ܕܝܕܗ خلاصي. ܠܝܬ ܐܟܐ طبعا أي انفصال بين لاهوت ܘܐܢܫܘܬܐ ܕܡܪܢ ܝܫܘܥ ܡܫܝܚܐ. فإذا ܐܟܐ ܟܠ ܟܡ ذاكر ܡܪܢ ܝܫܘܥ ܡܫܝܚܐ ܐܢܫܘܬܢ ܒܐܕܝ ܒܟܬܐ ܕܩܛܥ ܠܗ ܐܕܝ ثمرة ܘܠܐ معصية. لكن ܐܟܐ ܐܝܬ ܚܪܬܐ ܒܟܬܐ، ܐܗܐ ܝܠܗ ܕܟܡ ܢܘܢܝܐ من أجل الجماعة، ܟܫܦܥܐ، ܐܗܐ ܝܠܗ ܚܘܐ، ܐܡܢ ܚܘܐ ܚܕܬܐ، ܐܗܐ ܕܩܛܥܐ ܐܕܝ ثمرة، ܕܥܨܪܝ ܠܗ جلادين ܠܨܠܝܒܐ ܕܓܘܓܘܠܬܐ، ܡܟܪܙ ܚܪܬܐ ܢܩܠܐ ܕܟܠ بشرية بشخص ܕܝܘܚܢܢ ܪܚܝܡܐ، ܝܐ ܒܟܬܐ، ܐܕܐ ܝܠܗ ܐܒܪܟܝ. ܬܝܒܠܗܢ ܐܡܗ ܡܪܝܡ ܥܕܪܐ شفيعة، ܬܝܒܠܗܢ ܟܣܐ ܕܦܨܝܚܘܬܐ وأيضا ܕܪܓܐ ܕܝܠܗ ܡܩܘܕܡܐ ܡܐܝܕܬ̈ܐ ܕܡܚܠܨܢܢ ܕܝܢܐ ܡܣܘܡܪܐ ܠܐܕܐ ܨܠܝܒܐ. ܘܐܕܐ ܕܐܟܝ ܟܐܡܪܚ آية، ܐܗܐ ܝܠܗ بداية ܕعجوبات وقوات ܕܥܒܕ ܠܗ ܡܪܢ ܝܫܘܥ ܡܫܝܚܐ، ܘܕܦܬܚ ܠܗ ܒܓܘܗ ܚܫܚܬܐ ܕدرب الصليب، ܕܐܟܝ ܕܟܐܡܪܚ، ܡܛܐ ܠܛܘܪܐ ܕܓܘܓܘܠܬܐ ܘܕܡܬܡܡ ܚܫܒܘܢܐ ܕܐܘܢ ܕܝܠܗ ܒܫܡܗ. فإذن ܡܪܝܡ ܥܕܪܐ ܝܕܥ ܠܗ ܡܐ ܕܝܠܗ ܐܠܗ، ܐܡܝܪܗ ܐܡܗ ܕܐܢܝ ܚܕܡ̈ܐ: ܡܐ ܕܐܡܪܟܘܢ ܥܒܘܕܘ ܠܗ. ܚܙܚ ܐܟܐ مستعمل ܠܗ إنجيل يوحنا الكلمة ܬܘܢܝܬܐ يونانية، ܐܗܐ ܝܠܗ διακονείς. ܐܢ ܗܢܐ ܐܢܝ خدام ܟܐܡܪܚ ܥܒܕ̈ܐ ܕأسرار ܕܪ̈ܙܐ ܕܐܠܗܐ. ܒܣܘܪܝܢܝ ܟܐܡܪܚ ܡܫܡܫܢ̈ܐ، ܐܝ ܫܡܫ̈ܐ. ܐܢܝ ܕܟܥܒܕܝ، ܟܦܠܚܝ ܐܘ ܟܦܠܚ ܒܓܘܗܢ ܡܪܢ ܝܫܘܥ ܡܫܝܚܐ ܕܐ خدمة ܘܦܨܝܚܘܬܐ ܕشعب ܕܝܕܗ. فإذن ܐܚܘܢܘ̈ܬܐ ܘܚܬܘ̈ܬܐ، ܐܕܐ ܝܠܗ ܕܘܪܐ ܕܐܡܢ ܡܪܝܡ ܥܕܪܐ ܘܟܠܝܗܝ ܩܕܝܫ̈ܐ، ܐܗܘ ܝܠܗ ܕܡܘܓܗܝ أنظار ܕܝܕܢ ܠطاعة ܕܡܪܢ ܝܫܘܥ ܡܫܝܚܐ. ܘܡܢ ܗܕܟ ܐܕܝ ܐܡܐ ܟܡܘܓܗܐ ܠܐܒܪܗ ܕܝܠܗ ܪܚܝܡܐ، ܘܐܗܐ ܝܠܗ شفيعة، ܐܗܐ ܕܟܫܦܥܐ ܒܥܝܐ ܠܗ ܕܐ ܡܪܢ ܝܫܘܥ ܐܣܬܕܗܢ ܐܠܗܝܐ. ܘܚܙܚ ܡܢ نص ܟܐܡܪ ܟܐ ܗܘܐ ܐܫܬܐ ܓܘܪ̈ܢܐ، ܟܐܡܪܚ ܒܣܘܪܬ ܐܘ ܒܣܘܪܬ ܕܝܕܢ ܕܒܓܕܝܕܐ ܕܢ̈ܐ ܕܟܐܦܐ، ܕܪܝܐ ܬܡܐ ܕܐ ܚܠܘܠܬܐ ܕܝܗܘܕܝ̈ܐ. طبعا ܟܐ ܗܘܐ مستعمليهن ܐܢܝ ܐܫܬܐ أجران ܐܘ ܐܫܬܐ ܓܘܪ̈ܢܐ حسب ܝܘܡܬ̈ܐ ܕܫܒܬܐ، ܡܢ ܚܕܒܫܒܐ ܗܠ ܥܪܘܒܬܐ. ܟܠ ܓܘܪܢܐ ܡܚܨܝ ܠܗ ܕܐܟ ܚܕ ܝܘܡܐ ܕܐ ܟܐܡܪܚ ܠܗ اغتسال وتطهير. ܒܫܒܬܐ طبعا ܠܝܬܐ، لأنه ܐܗܘ ܝܠܗ ܫܒܬܐ ܝܘܡܐ ܕܢܝܚܐ، ܝܘܡܐ ܕراحة، ܠܐ ܟܡܪܣܝ ܒܓܘܗ ܐܝ ܫܘܠܐ محتاج لتطهير ܩܕܡܝܬܐ. ܩܝ ܗܕܐ عدد رقم 6، ܓܪܡܙ طبعا ܠܟܠܝܗܝ ܐܢܝ ܙܒܢ̈ܐ ܐܫܬܐ ܕܪܚܫ ܠܗ ܒܓܘܗܢ ܢܫܘܬܢ، حتى ܐܬܝܬܐ ܕܡܪܢ ܝܫܘܥ ܡܫܝܚܐ ܒܗܕܐ آخر زمان ܕܝܠܗ ܙܒܢܐ ܕܫܘܐܐ. ܒܕܐ ܗܕܐ ܐܘ ܓܘܪܢܐ ܩܕܡܝܐ، ܒܕܐ ܗܕܟ ܟܠܝܗܝ ܐܢܝ ܐܫܬܐ ܓܘܪ̈ܢܐ. فإذن زمن ܐܘ ܗܕܐ ܙܒܢܐ ܩܕܡܝܐ ܐܗܘ ܝܠܗ ܓܪܡܙ ܠܗܕܐ ܓܘܪܢܐ ܩܕܡܝܐ ܡܢ ܐܕܡ ܗܠ ܐܘܢ ܢܘܚ. ܗܕܐ ܕܬܪܝ ܐܗܘ ܝܠܗ ܡܢ ܐܘܢ ܢܘܚ ܠܐܘܢ ܐܒܪܗܡ. ܗܕܐ ܓܘܪܢܐ ܕܬܠܬܐ ܓܪܡܙ ܡܢ ܐܘܢ ܐܒܪܗܡ ܠܐܘܢ ܐܘ ܠܡܠܟܐ ܕܘܝܕ. ܘܕܐܪܒܥܐ ܡܢ ܗܕܐ ܡܠܟܐ ܕܘܝܕ ܗܠ ܫܩܠܬܐ ܘܓܢܘܬܐ ܕܒܒܠ. ܕܚܡܫܐ ܡܢ ܫܩܠܬܐ ܘܓܢܘܬܐ ܕܒܒܠ ܗܠ ܝܘܚܢܢ ܡܥܡܕܢܐ، ܘܕܐܫܬܐ ܐܗܘ ܝܠܗ ܡܢ ܝܘܚܢܢ ܡܥܡܕܢܐ ܗܠ نهاية ܕܥܠܡܐ. فإذن ܐܕܐ ܝܠܗ تفسير ܐܘ ܦܘܫܩܐ ܕܐܟ ܕܟܐܡܪܚ ܕܐܢܝ ܓܘܪ̈ܢܐ ܐܫܬܐ. ܝܫܘܥ ܡܫܝܚܐ ܡܪܢ ܐܡܝܪܗ ܕܐܢܝ ܚܕܡ̈ܐ ܫܡܫ̈ܐ، ܡܠܘ ܐܢܝ ܓܘܪ̈ܢܐ ܡܝܐ ܘܟܡܠܘܗܢ ܗܠ ܣܦܘܬܗܢ، ܘܕܐܟ ܕܟܐܡܪ إنجيل، ܩܠܦܗܢ ܡܝܐ ܡܢܗܢ ܗܠ ܣܦܘܬܗܢ. فإذن ܡܫܝܚܐ، ܘܐܟܐ ܟܚܨܠܢ ܐܕܝ عجوبة، ܡܪܢ ܝܫܘܥ ܡܫܝܚܐ ܚܝܪ ܠܡܝܐ ܘܡܝܐ ܟܢܟܦܝ ܘܦܝܫܗܢ ܣܡܘܩܐ. فإذن ܗܕܟ ܟܐܡܪܝ ܠܢ ܨܠܘ̈ܬܢ ܕܝܢܐ بلغة سريانية ܕܟܡܨܠܚܗܢ. ܘܐܟܐ طبعا ܐܗܘ ܗܕܐ تفسير إنه ܪܫܡܬܐ ܕܨܠܡܐ ܕܡܪܢ ܝܫܘܥ ܡܫܝܚܐ ܒܟܠ تدبير ܕܝܕܗ خلاصي منعكس ܠܗ ܠܡܝܐ، ܡܚܘܠ ܠܗ ܠܣܡܘܩܐ، دلالة على إنه ܨܠܝܒܐ ܘܨܠܡܗ ܡܩܘܕܫܐ ܕܡܚܐ ܟܠ ܚܛܝܬܐ ܘذل ܡܢ ܟܠܝܗܝ ܐܢܝ أزمنة ܕܝܢܐ ܟܡ دلالة ܕܝܢܐ علامة على الأزمنة، ܘܒܬ ܥܒܕ خير وبركة ܘܘܦܪܐ ܒخليقة ܟܠܝܗܝ. فإذن ܐܢܝ ܥܒܕ̈ܐ ܦܫܛܗܢ ܠܐܝܕܬܗܢ ܘܫܩܠܗܢ ܠܐܘܐ ܚܡܪܐ ܕܝܗܘܐ ܡܝܐ، ܘܡܘܫܬܝܗܢ ܕܪܒܐ، ܟܐܡܪܚ ܠܗ ܪܫܐ ܕܐܬܘܬܐ، ܘܗܕܟ ܕܟܠܝܗܢ ܩܪܝܒܐ ܐܘ ܩܪܝܐ ܒܐܕܐ ܚܠܘܠܐ ܕܠܐ ܦܠܛܝ، ܐܘ ܕܠܐ ܒܛܠ ܠܗ ܐܕ ܚܡܪܐ ܗܠ ܕܚܠܨܬܗ، ܗܠ نهايته. فإذن ܐܚܘܢܘ̈ܬܐ ܘܚܬܘ̈ܬܐ ܥܙܝܙ̈ܐ، ܡܘܠܦ ܠܢ ܡܪܢ ܝܫܘܥ ܡܫܝܚܐ ܒܐܕܝ ܥܓܘܒܐ ܪܒܘܬܐ ܕܝܘܠܦܢܐ ܕܐܢܓܝܠ، ܐܕܝ ܕܝܠܗ ܓܪܡܙܚ ܠܗ ܒܚܡܪܐ ܚܕܬܐ ܘܚܠܝܬܐ عن تعاليم الناموس، ܐܗܘ ܕܐܟܝ ܟܐܡܪܚ ܠܗ ܝܘܠܦܢܐ ܕشريعة. ܐܗܘ ܕܝܗܘܐ عبارة عن ܚܡܪܐ ܥܬܝܩܐ ܕܐܝܬ ܒܗ ܛܥܡܐ ܕܡܝܐ. تعليم ܕܐܣܬܕܢ ܡܪܢ ܝܫܘܥ ܡܫܝܚܐ ܫܒܩ ܠܢ ܡܢ ܕܗܫܚ ܡܫܘܠܛܢܐ ܕܝܘܠܦܢܗ ܐܠܗܝ، ܐܗܘ ܕܟܐ ܡܚܪܪ ܒܪܢܫܐ. ܡܢ ܗܕܟ ܟܡ ܘܨܐ ܐܢܓܝܠ، ܠܝܬ ܐܢܫܐ ܟܐ ܕܪܐ ܚܡܪܐ ܚܕܬܐ ܒܓܘܕܐ ܕܓܠܕܐ ܥܬܝܩܐ، ܕܠܐ ܚܪܒܝ ܘܕܠܐ ܦܪܛܝ ܓܘܕܐ ܘܦܐܫ ܒܝܙܐ ܐܕܐ ܚܡܪܐ. ܐܠܐ ܐܢܫܐ ܟܐ ܕܪܐ ܚܡܪܐ ܚܕܬܐ ܒܓܘܕܐ ܕܓܠܕܐ ܚܕܬܐ. فإذن تعليم ܪܘܚܢܝܐ ܐܘ ܐܕܝ ܙܘܕܐ ܕܫܩܠܚ ܠܗ ܒܐܕܝ افتتاحية ܕܐܕܐ ܨܘܡܐ، ܐܗܐ ܝܠܗ ܕܡܚܘܠܚ ܡܐܪܥܢܝ ܠܫܡܝܢ̈ܐ ܐܘ السماويات، ܘܕܗܓܪܚ ܟܠܝܗܢ ܐܢܝ رذائل، ܠܟܠܝܗܢ ܐܢܝ فضائل ܕܟܐ ܝܗܒܠ ܠܢ ܝܢܐ ܡܪܢ ܝܫܘܥ ܡܫܝܚܐ. ܨܘܡܐ بحد ذاته ܐܗܘ ܝܠܗ ܦܨܚܘܬܐ ܕܡܚܠܨܢܐ ܒܐܕܐ عرس، ܐܕܐ ܚܠܘܠܐ ܕܟܐ ܝܗܒܠ ܠܗ ܕܐ شعب ܕܝܕܗ، ܡܝܘܠܦܢܐ ܕܝܕܗ ܕܝܠܗ ܡܐܢܓܝܠ ܩܕܝܫܐ، ܕܝܠܗ ܦܨܚܘܬܐ ܘܢܝܚܘܬܐ ܘܡܟܝܟܘܬܐ. فإذن ܝܘܠܦܢܐ ܕܐܢܓܝܠ ܩܕܝܫܐ ܠܐ ܟܐ ܨܝܪ ܕܕܪܚܢ ܒܩܘܩܝܬܐ ܢܫܘܬܢ ܚܪܝܒܐ، حتى ܕܠܐ ܦܐܫ ܟܫܝܦܐ ܟܠ ܚܪܝܒܘܬܐ ܕܝܠܗ ܒܓܘܢ، بل إنه ܐܕܐ ܐܢܫܐ ܚܕܬܐ ܪܘܚܢܝ ܟܐ ܗܘܐ ܠܗ تعليم ܕܐܢܓܝܠ ܝܘܠܦܢܐ ܚܕܬܐ. ܡܢ ܗܕܟ ܨܘܡܐ ܪܒܐ ܠܐ ܝܠܗ ܕܐܟܝ ܕܟܐ ܐܡܪܚ حزن ܘܥܘܩܢܐ، بل ܐܗܘ ܝܠܗ ܦܨܚܘܬܐ ܪܒܬܐ، ܘܐܗܘ ܝܠܗ ܪܘܚܢ ܘܓܫܡܢ إنه ܡܗܝܐܚ حتى ܕܗܘܚ ܒܚܠܘܠܐ ܪܒܐ ܒܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܘܡܚܬܦܠܚ ܡܢܗ. ܚܙܚ أيضا ܒܨܠܘ̈ܬܐ ܕܝܕܢ ܐܗܘ ܐܝܬ ܡܐ ܕܟܐ ܐܡܪܝܗܢ مطانيات. ܐܢܗܢ ܐܢܝ سجدات عميقة ܝܢܐ ܕܟܐ ܣܓܕܚܢ ܐܘ ܟܐ ܣܓܕܚ ܚܕܠܗܢ ܩܡܝ ܗܝܟܠܐ ܡܩܘܕܫܐ، ܗܘܝܐ ܒܒܢ ܟܗܢܐ محتفل ܒܨܠܘܬܐ ܘأيضا ܡܓܘܩܐ ܕܫܡܫ̈ܐ، ܐܗܘ ܕܟܐ ܡܪܕܕ شعب ܡܢܗܢ أيضا ܒܐܕܐ ترتيب ܘأيضا ܟܐ ܣܓܕ ܡܢܗܢ. ܡܢ ܗܕܟ ܡܘܠܦ ܠܢ ܐܕܐ ܨܘܡܐ ܪܒܐ إنه ܕܪܚܫܚ مخافة ܕܐܠܗܐ ܘܟܡܘܠܐ ܕوصايا ܕܝܕܗ. ܠܐ ܟܐ ܨܝܪ ܡܥܘܒܣܐ ܘܚܙܝܢܐ ܘأيضا ܚܙܝܐ ܒܨܠܡܘ̈ܬܐ ܒܠܒܘ̈ܬܢ، لأنه ܐܠܗܐ ܐܗܘ ܝܠܗ ܟܐ ܦܚܨ ܠܒܘ̈ܬܐ ܘܟܠܐ ܕܝܕܢ، ܘܐܗܘ ܝܠܗ ܕܚܙܐ ܒܛܫܘܐ ܘܟܐ ܦܪܥ ܒܥܠܢ. فإذن ܐܗܐ ܦܨܚܘܬܐ ܪܒܬܐ ܝܠܗ ܕܦܨܚܚ ܠܗ ܒܐܕܐ ܨܘܡܐ. ܐܗܐ فترة تهيئة حتى ܕܡܥܠܡܚ ܡܢ ܡܫܝܚܐ ܒآلاماته، ܕܪܒܐ ܕܨܠܝܒܐ ܕܝܕܗ، ܐܘܪܚܐ ܕܨܠܝܒܐ، ܕܩܝܡܚ ܒܩܝܡܬܗ، ܐܠܗ مجد ܗܠ أبد الآبدين، ܐܡܝܢ. مجد ܕܐܒܐ، ܕܒܪܐ، ܪܘܚܐ ܒܚܝܐ ܘܩܕܝܫܐ، ܗܠ أبد الآبدين، ܐܡܝܢ.